बोलिए राय दामोदर भगवान की जय। अथ कार्तिक महात्म्य। ओम शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। व्यासाय विष्णुरूपाय व्यासरूपाय विष्णवे नमो वै ब्रह्मविधये वसिष्ठाय नमो नमः। वैकुण्ठे च प्रयागे च तथा बदरिकाश्रमे इदं विष्णो विचक्रमे क्रोधदनमीदधे पदम्। तव प्रसादात् पापं मे दामोदर विनश्यतु। नित्ये नैमित्तिके कृष्ण कार्तिके पापनाशनम्। पंचविंशाध्याय। श्रीकृष्ण उवाच यथोऽन्तरे कथा शृण द्विज अग्रते कालगण। कहन्ति जमदण्ड कथा पापी जनकर व्यवस्था। हे विप्र शृण एक मने संसारे छन्ति जेउमाने। श्री गुरु चरण सेवी जगत नाथरे अभावी। उत्तम जन दूर करी जुजन मेले दिन हरि। गुरु निंदुक गुरुद्रोही गुरु विषय गर्व बही। एमंत पापी जेबे मरी ता प्राण प्रेत पिंडे भरी। तुरीते धरी घेनी आसु नासा श्रवण बेगे नासु। से रंध्रे लोह किला मारी नरके निवेशु बांधी करी। जावत जम अधिकारे तावत थाई नरक घोरे। से नरक नाम कुंभीपाक अति दुर्गंध दुरात्मक। अशेष महापापी जने कृमि शरीरे से स्थाने। अछंती कोटि कोटि होई श्रेष्ठ पापींक तनु खाई। एबे हो शुण द्विज बर अग्नि न सेबे जेउ नर। ताहाकु दशा अछि जेते से कथा शुण एक चित्ते। अग्नि जे स्वयं नारायण संसारे परम कारण। जगत निस्तारिबा पाई विजय छन्ति मूर्ति होई। चर अचर सर्वभूते प्रत्यक्षे प्रकाश जगते। जे ब्रह्म अग्नि तोष करी नरे संसारु जानती तोरी। जेणे अनल होए तोष कहिबा तहिर संदेश। जे अग्नि प्रकाश जगते विप्र पूजिब गुआ घृते। आबर जेबे नर नारी जठर अग्नितोष करी। क्षुधार्त जने देई अन्न स्थावरे देव जलदान। आपना शक्ति अनुक्रमे अग्नि पूजिब यथा धर्मे। एमंत न करी जे जन आपना सुखे बंचे दीन। दरिद्र जने दया नाही ताहाकु बोली अग्निद्रोही। से पाप अंत काले आसी आम्भ दंडरे हुए ध्वंसी। ए पापी बेनी कर काटी तपत चिकणे आउटी। धूली पुराई तार तुंडे पकाउ नेई नरक कुंडे। से नरकर रव नाम अनल तेज घोरतम। अति दुर्गंध धूममय से नरके पड़ी पापिकाय। तक्षणे से लांगुला रूपे घोर नरक तनुतापे। क्षुधा अनले जले पेट दावाग्नि जेन्हे तरुत्रोट। सेही प्रकारे क्षुधा दुख पेयबा ताकु देव भीक।
କିଛି ହିଁ ନ ପାରଇ ଖାଇ କାନ୍ଦଇ ଘୋର ନର୍କେ ଥାଇ ସଂସାରେ ଥାଇ ଯେତେ ଦଣ୍ଡ ତେତେ ବରଷ ନର୍କ ପିଣ୍ଡ ଅତି କଠୋରେ ପଡ଼ିଥାଇ କହୁଁ ସ୍ଥାବର ଦେହ ପାଇ ଷଡ଼ ଋତୁର ତାପ ସହି ବନ ଅନଳେ ଦେହ ବହି ଏମନ୍ତେ ଶତ ଜନ୍ମ ଯାଇ ମନୁଷ୍ୟ ଦେହ ତେବେ ପାଇ ବିପ୍ରଏ ସ୍ୱୟଂ ବିଷ୍ଣୁମୟେ ତାରେ ଅପରାଧ କେହୁ ହୁଏ ଉତ୍ତମ ଦ୍ରବ୍ୟ ବିପ୍ର କରେ ନ ଦେଇ ନ ସେବେ ପୟରେ ବ୍ରାହ୍ମଣ ବଚନ ନ କରି ମୂର୍ଖ ସ୍ୱଭାବେ ନିନ୍ଦା କରି ଏମନ୍ତ ପାପି ଆମ୍ଭେ ଆଣି ଗୋଚର୍ମେ ବାନ୍ଧି ପାଦକୁ ଆଣି ବେନି ନୟନ ତାର ତାଡ଼ି ମୁଣ୍ଡେ ପ୍ରହାରୀ ଲୁହା ବାଡ଼ି ଲୁହା ମଞ୍ଜୁଷ ବାନ୍ଧିବେ କେ ପକାଉ ପୁତି ଗନ୍ଧ ନର୍କେ ଯେବେ ବ୍ରାହ୍ମଣ ଦ୍ରୋହ କରି କେତେ ଯୁଗ ଅନ୍ତରେ ଡରି ଦେବତାଙ୍କୁ ଯେ ନିନ୍ଦା କରେ ସେ ପ୍ରାଣୀ ପ୍ରେତ ତନୁ ଧରେ ତପତ କର୍ଦମ ନରକେ ତାକୁ ପକାଉ ଯମ ଲୋକେ କାକ କୁକୁର ଶିବା ମେଳେ ପାପିଙ୍କି ଖାଉଥାନ୍ତି ବଳେ ଯାବତ ଥିବେ ପାପି ଲୋକେ ତାବତ ପଡ଼ିଥାଇ ନର୍କେ ଯେ ଗୋରୁ ପୋଷି କରେ ହେଳା ହଜିଲେ ନ କରେ ଶଙ୍ଖଳା ବ୍ୟାଧି ପୀଡ଼ିତ ବୃଦ୍ଧ କାଳେ ସେବା ଯେ ନ କରେ କୁଶଳେ ସେ ମହାପାପୀ ଯମପୁରେ ପଡ଼େ ରୌରବ ନରକରେ ବୋଧିଙ୍କ ରୂପେ ମହାକଷ୍ଟି ଉପରେ କରି ଶିଳା ବୃଷ୍ଟି ପରିଘ ମୁଦୁଗର ବାଡ଼ି ଗଗନ ନିରନ୍ତରେ ପଡ଼ି ଗୋ ଅଙ୍ଗେ ଯେତେ ରୋମ ଥାଇ ତେତେ ବରଷ ନର୍କେ ଯାଇ ପୁଣି ଜନ୍ମଇ ଗୋରୁ ରୂପେ ଏ କଥା ଅଟଇ ପ୍ରତ୍ୟକ୍ଷେ ଅତିଥି ଯାର ଗୃହବାସେ ସର୍ବଦା ଚଳଇ ନିରାସେ ଅନ୍ନ ଦେବାକୁ ଶକ୍ତି ଥାଇ ନିରାଶ କରି ବାହୁଡ଼ାଇ ସେ ଗୃହେ ଧର୍ମ ଥାଇ ଯେତେ ଗମଇ ଅତିଥି ସଙ୍ଗତେ ଯେ ଗୃହୀ ଅନ୍ତକାଳେ ଆସି ଶିମୁଳି ବୃକ୍ଷ ତଳେ ବସି ଭିକ୍ଷୁକ ରୂପ ଧରି ଦୁଃଖେ ଅନ୍ନ ମାଗଇ ଅତି ଭୋକେ ଏ ଯେ ନିରାଶ ଯମପୁରୀ ଯେ ତାକୁ ଦେବ ଅନ୍ନ ବାରି ଦେଇ ନଥିଲେ ପାଇ ନାହିଁ ସକଳ ଶାସ୍ତ୍ର ଏହା କହି ଅଧିକ ଦଣ୍ଡ ଅଛି ଯେତେ କହିବା ଶୁଣ ଏକ ଚିତେ ଅତିଥି ଅଭକତ ଯେହୁ ଅତି ଅଭାଗ୍ୟବାନ ସେହୁ ତାର ଜୀବନ ଯମ ଆଡ଼େ କ୍ଷୁଧାରେ କାନ୍ଦଇବି କଳେ କାନ୍ଦିଲେ ଯମ ଦୂତେ ଧରି ନିଷ୍ଠୁର ମୁଥେ ମୁଥେ ମାରି ଅଣ୍ଟାରେ ଦୌଡ଼ି ଲଗାଇ ତପତ ବାଲିରେ ଚଲାଇ ତୁଣ୍ଡେ ପୁରାଇ ଇଟା ମାଟି ତନୁରେ କଣ୍ଟା ଛାଚ ପିଟି ଏମନ୍ତେ ନାନା ଦଣ୍ଡ ଦେଇ ନରକେ ନିବେ ଶଂସି ନେଇ ନରକ ନାମ ଦୁଷ୍ଟ ଆସି ଅନବରତେ ବହି ଅସି ସେ ଅସି ଧରେ ପାପ ଦେହେ ନିରତେ କାନ୍ଦୁଥାନ୍ତି କହେ ଏମନ୍ତେ ଅଗ୍ନି ଦେହି ନର ଏଥୁ ଅନ୍ତରେ ହୋଇ ପର ଯେ ପୁତ୍ର ପତ୍ନୀ ସେ ବି ବଞ୍ଚେ ଧର୍ମ ନ କରି ଧନ ସଞ୍ଚେ ସେ ଜନ୍ମ ମୃତ୍ୟୁ ମୂଳେ ଯେତେ ତସୁ ଅଙ୍ଗାର ହୁଏ ତେତେ ଯମ ଭୁବନେ ତାହା ଭୁଞ୍ଜି ନିଷ୍ଠୁର ନର୍କେ ତନୁ ଗଞ୍ଜି ସୁପୁତ୍ର ଜନ୍ମ ପାଏ ବଂଶେ ସେ ନର ଥାଇ ନର୍କ ବାସେ ଯେ ଜନ ଅବିବେକ ପଣେ ମୃତ୍ୟୁକୁ ଦଣ୍ଡେ ଅକାରଣେ ତାର ଜୀବନ ଅନ୍ତକାଳେ ପକାଉ ହେମ ନର୍କ ସ୍ଥଳେ ସେ ନିରେ କପଟ କୁମ୍ଭୀର ମତ୍ସ୍ୟ ମଗର ସୁସମ୍ବର ଏମନ୍ତେ ଜଳଚର ଯିବେ ପାପୀଙ୍କୁ ଖାଉଥାନ୍ତି ସର୍ବେ ସେ ପୁଣି 3 ଯୁଗ ଗଲେ କିଞ୍ଚିତ ଧର୍ମ ତାର ଥିଲେ ନରକୁ ହୋଇ ନିସ୍ତାର ଏବେ ହୋ ଶୁଣ 2 ଯବର ଯେ ବଣ ଜନ ଜ୍ଞାନହୀନେ ଜନ୍ତୁ ବୋଧଇ ଶ୍ରଦ୍ଧା ମନେ କାର୍ଯ୍ୟ କାର୍ଯ୍ୟ ଦୋଷା ଦୋଷେ ଯେ ବଣ ଜନ ଜୀବନାସୀ
ସେ ପ୍ରାଣୀ ପରଲୋକେ ଆସି ସାତ ଚଣ୍ଡାଳ ରୂପ ଦିଶି ଅନେକ ମାଡ଼ ମାରୁ କରେ ପ୍ରାଭବ ସହ ଈଶ୍ୱରୀରେ ପୁଣି ତା ନାସାବଦ୍ଧ ବିନ୍ଧି ପାଟ ଦୌଡ଼ି ତହିଁ ବାନ୍ଧି ବନଶୀ କଣ୍ଟା କଣ୍ଠେ ଭରି ଗଳାରେ ବାନ୍ଧି ଯତ୍ନ କରି ପାପୀଙ୍କି ଧରି ଯମଲୋକେ ପକାନ୍ତି ନିରାପକ୍ଷ ନରକେ। ସେ ନରକେ ପଡ଼ି ଜନ୍ତୁ ଦ୍ରୋହୀ ଅତି ଆକୁଳେ ଲଢ଼େ ତ୍ରାହି ସେ ନରକେ ବୁଡ଼ି ପାପି ପଡ଼ି ଶରୀର ଯାଇଥାଏ ସଢ଼ି ନିଶତେ ବୁଡ଼ିଲେ ନରକେ ଜୋକ ଲାଗନ୍ତି ଦେହ ଯାକେ ଉପରେ ଥାଇ ଲୋହ କାକ ତଣ୍ଟିରେ ତର୍ଜନ୍ତି ଜମ୍ବୁକ ଏମନ୍ତ ଦୁଷ୍ଟ ଜୀବ ଯେତେ ପାପୀଙ୍କି ପୀଡ଼ିବା ନିମନ୍ତେ ନରକ ତୀରେ ତୀରେ ଥାନ୍ତି ପାପୀଙ୍କି ଦେଖି ପ୍ରଭାବନ୍ତି କ୍ଷିତିରେ ଜନ୍ମ ଥିବା ଯାଏ ନରକେ ପଡ଼ିଥାଇ କାଏ ସେ ନର ଦୟା କ୍ଷମା ବିନୁ ସଂସାରେ ବହିଥାଇ ତନୁ ସେ ଦେହ ଅନ୍ତେ ଯମପୁରେ ତାକୁ ଦଣ୍ଡନ୍ତି ଲୋହକାରେ ଲୌହ ମଞ୍ଜୁଷ ବେକେ ଲଦି ମୁଣ୍ଡରେ ଲୌହ ଶୂଳ ଘେରି ତପତ ଲୁହା ତୁଣ୍ଡେ ଭରି ଲୁହାର ବାଡ଼ି ଘେନି ମାରି ଚରଣେ ଲୌହ ଫାସ ଦେଇ ଲୌହ ମଞ୍ଜୁଷା ମଧ୍ୟ ନେଇ ତପତ ବୈତରଣୀ ଜଳେ ସେ ପାପି ଥାଇ ଚିରକାଳେ କିବା ସୁକୃତ କରିଥାଇ ଯୁଗ ଅନ୍ତରେ ପାର ଯାଇ हे विप्र शुण हेतु करी जे बण जन करे चोरी सुजन जन रे कपट जे पर दारा रे लंपट ए तिनी मोहा पापी काले पड़ती घोर नरक स्थले पूज शोणित शुक्रमण ए चारि मिसी जेउ जल तिनी हे पड़ी थांती तही जापिंगी अनु शरीर जे जन परे निंदा करी ता मुखे मुरुज प्रहारी साधु हिंसन्ति जेउ मूढ़े तांकु बसाई जंदा कूढ़े अभक्ष भक्ष जे जन ता बास नरके सदन हेठ बचने पड़ी थाई ऊर्ध्वकु करी पाद दुई जे निज जाति धर्म खंडी कीटंक तुंडे ताकु दंडी एही प्रकार एक एक पापींकी दंड परलोक एहा न जानी जड़ मूर्ख आत्मा को देउथांति दुख दूतंक मुखु एहा सुनी विप्र चिंतई चक्र पाणी पुणी चिंतई विप्रवर हे धर्म दूते कृपा कर माया संसारे देह बही एड़े अज्ञान अवा काहि जेते कहिल पापरीति के एथु रहिब निवर्ती एथक प्रति किस आस कहिबा ज्ञान उपदेश विप्रवचने जमदूते बोलंती शुण एक चित्ते आम्भे कहिलु जेते कथा पापी लोकंक कर्म यथा अज्ञाने करी महापाप शरीरे बहु अछि ताप जे बण जन एहा शुणी आत्मा रहित परिमाणी कार्तिक कृत्य महाव्रत शरण जीव रमाकांत तार सकल पाप ध्वंसी अचिंता पुरे जाई बसी ए ध्रुव वाक्य निराकार आपना ठारो हेतु कर
তু যেবে কার্তিক মাসরে থান্তু সাধু সঙ্গতরে তোর সুগতি নাহি কালে নরকে থান্তু এতেবেলে এবে নিস্তারিলু দুস্তরু কার্তিক ব্রত মহিমারু হিমন্ত বলি যমদূতে তক্ষণে ব্রাহ্মণ সঙ্গতে মিলিলে জন্তু পতি আগে বিপ্রଙ୍କୁ দেখি অনুরাগে যম ବୋଲନ୍ତି ଦ୍ୱିଜ ଶୁଣ ତୁମ୍ଭର ଅଛି ଏଡ଼େ ଗୁଣ ମୁହିଁ ନ ଜାଣି କଲି ଦୋଷ ତୁମ୍ଭେ ଯେ ମହତ ପୁରୁଷ ମୋ ଦୋଷ ନ ଘେନିବ ମନେ ଏବେ ଶୁଣିବା ସାବଧାନେ কিস সম্পদে ইচ্ছা কর দেবী মু মাগি ঘেন বর কে ধর্মরাজ সুপ্রসন্নে বিপ্র কহুছি তোষ মনে হে প্রভু জন্তু পতি পতি তোতে গোচর সর্বগতি সকল ধর্ম কর্ম জাণু প্রাণীঙ্ক কর্ম পরমাণু তুজে ভগতি যারে বহু সে অন্য মার্গে জীব কাহু এবে তু কর মতে দয়া যে দেহ পরে নাহি মায়া সেই স্বরূপ মতে কর জন্ম মরণ মোর ডর এণু নহিব মোর দেহ দেহ বিহিলে লাগে মোহ মোহরু লোভ হুয়ে যাত লোভ অশেষ পাপগ্রস্ত পাপ সকাশু জন্ম মৃত্যু কেহি ন জানে এথি হেতু মু ଏହା ଅନୁଭବ ଜାଣି ତୁମ୍ଭଙ୍କୁ କହୁଅଛି ପୁଣି জাত নহিব জনি দ্বারে রহিব পর উপকারে ইমন্ত আজ্ঞা দিও মতে যেবে সুদয়া কর চিত্তে বিপ্র বচনে জন্তু পতি বইলে দেবা এহি গতি এবে তু যক্ষ লোকে রহ সহস্র যুগ ভোগ পাও অপূর্ব দিব্য রূপ ধরি বিলস ধন পতি শিরি তদ অন্তরে মধ্যপুরে আসিবু জন উপকারে নদী স্বরূপে মধ্যস্থলে বহিবু সুশীতল জলে সরজু নামে পুণ্য তীর্থে স্নানে প্রাণীঙ্ক মনোরথে হইব সর্বকার্য সিদ্ধি পুনি তো তীরে দয়ানিধি অযোধ্যা নামে পুণ্যক্ষেত্র শ্রীরাম নামে হে বখ্যাত জাত হইবে নরহরি একে চতুর্ধা রূপ ধরি লক্ষ্মী যে সীতা নাম মোহি তোর নিকটে থিবে রহি তো জল স্নান পান করি আনন্দে লক্ষ্মী নরহরি তোতে মুকতি গতি দেবে সময়ে সুখ ভুঞ্জয়েবে এমন্তে জন্তুপতি বাণী পুষ্প বিমানে সেই ক্ষণে বিপ্র গমিলা যক্ষপুরে গন্ধর্ব গণ সঙ্গতরে অলকাপুরে হেলা যাই রহিলা দিব্য ভোগ পাই শুণ গো দেবী সত্য ভামা এমন্ত কার্তিক মহিমা নয়নে দেখি ধনেশ্বর অশেষ দুঃখ হেলা পার যে জনে এ ব্রতে বিশ্বাস তা ভৃত্য মহাদেব দাস इति श्री पद्म पुराणे उत्तरखंडे कार्तिक महात्म्ये धनेश्वर विक्रमोक्षणे नाम पंचविंशोऽध्यायः।